ସବୁ ପଟେ କହବୁ ଆର୍ ବୁଠି ନି ବୋଲବୁ। କାଁ ଲାଗି ନି ବୁଠିକେ ବୁଠି ବୋଲେ ବାଧୁଛେ କାଁ? ଶୁନ ତ, ମତେ ନି ବାଧେ। କାଁ ହେଲା ଯେ? ବୁଠିକେ ବୁଠି କହିଲେ କାଁ ହେଲା ଯେ ବାଧ ନା ହୁଏ? ହଁ। ଆରେ ମୁନୁଷ ବୁଠି ହଉ କି ସୁଠି ହଉ, କୁଟୁମ ପୁଷବାର କେପାସିଟି ଥାଉ। ସତେ? ମୁନୁଷ ବୁଠି ହଉ କି ସୁଠି ହଉ, କୁଟୁମ ପୁଷବାର କେପାସିଟି ଥାଉ। ହଁ, ହଁ। ଗାଡ଼ି ଫଟା ହଉ କି ଟୁଟା ହଉ, ଏଭାରେଜ ଦଉଥାଉ ବୁତା, ଏଭାରେଜ। ଖଡ଼ା ବେଟଲେ 3500, କେତେ ଖାଇବୁ ଯେ ଖା। ସତେ କାଁ? କେତେ କହ ତ? 3500। କେତେ ଖାଇବୁ ଯେ ଖା, କେତେ କହ ତ? 3500। ଖା, କେତେ ଖାଇବୁ ଯେ। ସତେ ଗୋ, ମାମୁଁ ଗୋ। ହଁ। ମତେ କାଁ ହେଲା ଯେ ପଚାରୁଟା। ଦେଖୁଛ କାଁ କେନ୍ତା କରୁଛନ୍ ଯେ ଏଇଟା? ଦେଖୁଛ କାଁ ଗୋ? କାଁ ହଉଛ ବୋଲୁଛେଁ? ତୁଇ କିଏ ଆଉ ରେ ମା? ଆଁ? ତୁଇ କିଏ ଆଉ ରେ ମା? ମତେ ନାଇଁ ଜାନି ପାରବା? ନାଇଁ ତ ପୁତା। ମୁଇଁ ନିନି ଆଏ, ନିନି ଆଏ, ନିନି ଗୋ ପିଲା। କାଁ ବୋଇଲୁ? ମୁଇଁ ନିନି ଆଏ ଗୋ ମାମୁଁ। ତୁଇ ସେ ନିନି? ମୁଇଁ ସେ ନିନି ଗୋ। ଦେଖୁଁ କିନି? କାଁ କରବ ଯେ? ବଜାମା ଟିକେ। ଛୋଟ ହେବା ଗୋ ମାମୁଁ। ନାଇଁ କାମ ଦିଏ। କହ ତମକୁ କେଡ଼େ କେଡ଼େଟା ଦରକାର ଯେ? ଆମରଟା ରଙ୍ଗୀନ କୀର୍ତ୍ତନ ପୁତା, ବଡ଼ ବଡ଼ ଝାଞ୍ଜ ନା ହୋ। ସତେ? ହଁ। କେନ୍ତା ବାଜସି ଗୋ ମାମୁଁ? ଆମରଟା? ହଁ। ଆମରଟା ଯେତେବେଲେ ଚାର୍ ତଲିଆ ପଡ଼ିଥିସି, ପ୍ରହରୀ ଭିତରକେ ଢୁକିଥିସୁଁ। ସତେ ଗୋ? ତ୍ରଗଡ଼ ଝନ ଝନ ରଟାକ ରଟାକ, ତ୍ରଗଡ଼ ଝନ ଝନ ରଟାକ ରଟାକ, ତ୍ରଗଡ଼ ଝନ ଝନ ରଟାକ ରଟାକ ବୋଇଲା ବେଲକେ। ହଁ। ଆମରଟା ବଡ଼ ବଡ଼ଟା କି ନାଇଁ? ହଏ ଗୋ। ଆମରଟା ସବୁ ଇ ସାଇଡ୍। ସତେ କାଁ? କାଁ ବୋଲବା? କାଁ ବୋଲବା? ଚାଲ ପଲାମା, ଚାଲ ପଲାମା ବୋଲୁଆ। ସତେ? ମାମୁଁ ଗୋ, ଯେ ଆମରଟା କେନ୍ତା ବାଜସି ଗୋ ପିଲା? ତମର ନେ ମୋର ମନ ନାଇଁ। କାଇଁ ହେଲା ଯେ? ତମରଟା କେନ୍ତା ହେସି ଜାନଛୁ? କେନ୍ତା ହେସି? ଇଜତ ଗଲା, ମହତ ଗଲା, ଢାପରେ, ଢାପରେ। ଇଜତ ଗଲା, ମହତ ଗଲା, ଢାପରେ, ଢାପରେ। ନାଇଁ, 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 ନାଇଁ। ତୋତେ ଲାଜ ନାଇଁ କାଢ଼ୁଛ? ତୋର ନମ୍ବର କାମ ନାଇଁ ନା। କାହାନ ସେ କାମ ଦାମ ଅଛେ? ତୋର ବହୁକେ ଡାକ। ସତେ କାଁ? ହଁ। ମାମୁଁ ଗୋ, ଆମର ଘରର ମାଲିକେନ ଗୋ ପିଲା ମୁଇଁ, ଯାହା କହିବ ମତେ କହିବ। କାଁ ବୋଇଲୁ? ଆମର ଘରର ମାଲିକେନ ଗୋ ମାମୁଁ ମୁଇଁ। ତୁଇ କେଭଇଟା ମାଲିକେନ ହେଲୁ ନ? ଖୋ ହେଲାନ, 22 ବର୍ଷ ହେଲାନ ଗୋ ମାମୁଁ। କେତେ ବରଷ? 22 ବର୍ଷ ଗୋ ମାମୁଁ। ହେଇଥିବା, ହେଇଥିବା, ଜନା ପଡୁଛେ। ସତେ? ଯେ ଶୁନ ତ। କାଇଁ ହେଲା? ତୁଇ କାଁ କରସୁ? ଘର ଚଲାସି ଗୋ ପିଲା। ଘର ଚଲାଲେ କାଁ କରବୁ? ହଁ? ଇ ଗାଁକେ କିଏ ଚଲଉଛେ? କିଏ ଚଲଉଛେ? ତୋର ବହୁ ଆଏ। ସତେ କାଁ? ତୋର ବହୁକେ ଡାକ। ସତେ ଗୋ ମାମୁଁ? ହଁ। ନାଲେ ବହୁ। ବହୁ ରେ ବହୁ। କାଇଁ ହେଲା ଲୋ ନାନୀ? ହେ ସତ ଲୋ, ସତ। ହେ, କାଇଁ ହେଲା ଲୋ, କହ ତ। ହେ ସତ ଲୋ, ସତ। ହ୍ୟାଲୋ, କାଁ ବୋଲୁଛ? ଆଁ? ବହୁ ଲୋ, ମାମୁଁ ଘରେ ତମକୁ ଡାକୁଥିଲେ ଲୋ। ସତେ କାଁ? ସତେ ଲୋ। କାଁ ବୋଲୁଥିଲେ ଯେ? ତମର ନେ ପରେ ତାଙ୍କର କାମ ଧାମ ଅଛେ ଲୋ। ଯେ ନାନୀ ଲୋ। ଯେ ଗୁଟେ କଥା। କାଇଁ କଥା ଲୋ? ହଲୋ, ତମକୁ କେତେ ଦିନ ଶିଖାମି ବୋଲଛେ? କାଁ ବୋଲି? ହଲୋ, ପଛାଡୁ ନାଇଁ ଡାକବ ବୋଲି କରି। ନନୀ ଲୋ, ପଛାଡୁ ନାଇଁ ଡାକବ। ପଛାଡୁ ଡାକିଲେ ଅଶୁଭ ହେସି, ଅମଙ୍ଗଳ ହେସି। କାହାକୁ ବି ପଛାଡୁ ନାଇଁ ଡାକବ ଲୋ ବନି। ସତେ କାଁ? ହଁ, ହଁ। ଯେ କାଁ ହେଲା ଡାକଲ? ମାମୁଁ ଘର ତମର ଗୋଟେ କବାଟ ଅଛେ ଲୋ। ମନେ ଅଛି। ସତେ। ଯେ ନା ଗୋ, ମାମୁଁ ଗୋ। ଓ କଲି ମୋର ଭାଜି ଗୋ। ଯେ ପିଲା ଗୋ। ମତେ କାଁ ହେଲେ ଡାକ ଦେଲ ଗୋ ମାମୁଁ? କାହିଁ ଆଇଥିଲ ବୋଲୁଛେଁ? ମାମୁଁ ଗୋ, ଇ ଗାଁକେ ମନ୍ଦିରକେ ମହାପୁରୁଷ ସେବା କରି ଆସିଥିଲୁ ଗୋ। ସେବା କରି ଆଇଥିଲ? ହଁ, ହଁ। ଯେ ସେଟା ପାଇଲ ନ? ସେଟା ବଏଲେ? ପ୍ରସାଦ ପୁରସୁଦି ଗୋ? ନାଇଁ ଗୋ ମାମୁଁ। ମୁଲେ ନାଇଁ? ଏ ମା, ଯେହେତୁ ସୋନପୁର ଡିଷ୍ଟ୍ରିକ୍ଟ ତରଭା ବ୍ଲକ ଲକ୍ଷ୍ମୀମୁଣ୍ଡା ଗାଁରୁ ଆଇଛ, ହଁ, ହଁ। ପ୍ରସାଦ ପାଇକରି ଯିବ। ସତେ କା? ହଁ, ନାହେଲେ ଆମର ରାପାଲି ଗାଁର ନିନ୍ଦା ହେଇଯିବା ପୁତା। ସତେ କାଏ? ଯେ କାଏଁ ହେଲେ ଡାକିଦେଲ ମାମୁଁ? ତମର ନାଁ ଗାଁ ଟିକେ ଦରକାର। ସତେ? ହଁ। କାଁ କରବ ଯେ? ପୂଜା କରମି। କେନେ? ଗୁଡ଼ିରେ। ତୁମେ କିଏ ଯେ? ମତେ ନାଇଁ ଚିହ୍ନବାର୍? ହଁ। ସତେ ମତେ ନାଇଁ ଚିହ୍ନବାର୍? ମତେ ନାଇଁ ଚିହ୍ନବାର୍ ଗୋ। ମୁଇଁ ତମର କାଣା ନାଇଁ କରି? କହ, ତମେ ଆମର କାଣା କରିଛ କହ ତ। କାଣା ନାଇଁ କରି? କାଣା କରିଛ ଯେ କହ ତ। କାଣା ନାଇଁ କରି? କାଣା କରିଛ ଯେ କହ ତ। କାଣା ନାଇଁ କରି କହ। କାଣା କରିଛ ଯେ କହ ତ ଆଗ। ତମର ଗାଁରେ ଯେତ୍କି ଲୋକ୍ ଯେନ୍ କଲୋନୀ ଘର ପାଇଛନ୍, ହେଟା କିଏ ଦେଇଛେ? କିଏ କରିଛେ ଗୋ? ମୁଇଁ। ତମେ କରିଛ? ହଁ। ଆର୍ କାଣା କରିଛ? ତମର ଗାଁକେ ଯେନ୍ ଘରକେ ଘର ପାନିର ସୁବିଧା କରାହେଇଛେ, କିଏ ହେଟା ବୋଲଛୁ? କିଏ କରିଛେ? ମୁଇଁ। ସତେ, ମାମୁଁ ଗୋ? ହଁ। ଆର୍ କାଣା କରିଛ ଗୋ ପିଲା? ତମର ଗାଁକେ ଯେନ୍ କଂକ୍ରିଟ ରାସ୍ତା ଯାଇଛେ, ଏଟା କିଏ କରିଛେ ବୋଲଛୁ? କିଏ କରିଛେ? ମୁଇଁ। ସତେ? ହଁ। ଆର୍ କାଣା କରିଛ ଗୋ ମାମୁଁ? ସବୁ କରିଛେ। କାଣା କରିଛ କହ? ସବୁ କରିଛେ। ମାମୁଁ ଗୋ। ହଁ। ଇ ଗାଁ ଗନ୍ତିଆରେ ଗୋ ପିଲା। ହଁ। ଏବେ ଯେନ୍ ପାଞ୍ଚ ଫୁଟ କୁକୁର ଛୁଆ, ଏରା କିଏ କରିଛେ ବୋଲଛି? ହେଟା ବି ମୁଇଁ। ନାଇଁ, ନାଇଁ, ହେଟା ମୁଇଁ ନାଇଁ କରି। ହେଟା ଅମର, ଅମର। ମାମୁଁ ଗୋ। ଓ! ସତେ ନା କହିଦେମି। ହଁ, ହଁ। ସତେ କାଏ? ଓ! ଜାନି ଜାନି ନା ପଚାର। ହଏ ଗୋ ମୋର୍ ମାମୁଁ ଗୋ ମୋର୍। ହେ ମୁଇଁ କହୁଛେ ଖୋଲି। ଆଚ୍ଛା ରେ! ମାମୁଁ ଶୁଣୁଥ ଗୋ, ଶୁଣୁଥ ଗୋ। କହିଦେମି ତମକୁ ଖୋଲା ଖୋଲି। ମୋର୍ ନାଁଟା ନୀଳାଞ୍ଚଳ କହୁଛେ ଶୁନ। ମୋର୍ ନାଁଟା ନୀଳାଞ୍ଚଳ କହୁଛେ ଶୁନ। ମୋର୍ ତ ଜାମପାଲିରେ ଘର ଆଏ ବୋ ବୋଲି। ମାମୁଁ ଶୁଣୁଥ ଗୋ, ଶୁଣୁଥ ଗୋ। କହିଦେମି ତମକୁ ଖୋଲା ଖୋଲି। ମାମୁଁ ଶୁଣୁଥ ଗୋ, ଶୁଣୁଥ ଗୋ, କହିଦେମି ତମକୁ ଖୋଲା ଖୋଲି। ମାମୁଁ ଶୁଣୁଥ ଗୋ, ଶୁଣୁଥ ଗୋ, କହିଦେମି ତମକୁ ଖୋଲା ଖୋଲି। ଆର୍ ବ୍ଲକଟା ଉଲୁଣ୍ଡା ମାମୁଁ, ଜିଲ୍ଲା ସୋନପୁର। ଆର୍ ଆମର ଆଡ଼େ ଗଲେ ମାମୁଁ ଯିବ ଆମର ଘର। ଆର୍ ବ୍ଲକଟା ଉଲୁଣ୍ଡା ମାମୁଁ, ଜିଲ୍ଲା ସୋନପୁର। ଆମର ଆଡ଼େ ଗଲେ ମାମୁଁ ଯିବ ଆମର ଘର। ମୋର୍ ତ ଜାମପାଲିରେ ଘର ଆଏ ବୋ ବୋଲି। ମାମୁଁ ଶୁଣୁଥ ଗୋ, ଶୁଣୁଥ ଗୋ, କହିଦେମି ତମକୁ ଖୋଲା ଖୋଲି। ମାମୁଁ ଶୁଣୁଥ ଗୋ, ଶୁଣୁଥ ଗୋ, କହିଦେମି ତମକୁ ଖୋଲା ଖୋଲି। ଏ ଜିଦାନ! ଲହର ଲଗେଇ ମିର୍ଚା ଯୋଗେଇ ତୋର୍ ଠାନେ ନେଇ ମର୍ ରେ। ଲହର ଲଗେଇ ମିର୍ଚା ଯୋଗେଇ ତୋର୍ ଠାନେ ନେଇ ମର୍ ରେ। ମୋର୍ ଲେଖେନ୍ ଢୁଲିଆ ହେଲେ ଘିନି ନେତି ତୋର୍ ପର୍ ରେ। ଖୁସା ଟିକଲି ବସା। ଖୁସା ଜାନି ଛଅ ପଇସା, ଖୁସା ଜାନି ଅନେକ। ଖୁସା ଜାନି ଛଅ ପଇସା, ଖୁସା ଜାନି ଅନେକ। ତତେ ନୁରୁଥିଲା ଗୋ ନନି ରାୟପଲିଆ। ଏ, ତତେ ନୁରୁଥିଲା ଗୋ ନନି ରାୟପାଲିର ଜନେ। ଗଣେଶର ଆର୍ ମହେଶର, ଗଣେଶର ଆର୍ ମହେଶର ନୁରୁଛନ୍ ତତେ। ହଏ ଗୋ ମା, କାଁ କରବୁ ରେ, ତୋର୍ ଠାନେ କା ଖାଲି ତାକର୍ ମନ ଅଛେ। ମାମୁଁ ଗୋ। ରାସ୍ତା କ୍ଲିୟର ହେଇଯିବା। ସତେ କାଏଁ? କେନ୍ ରାସ୍ତା ବୋଲୁଛୁ? କେନ୍ ରାସ୍ତା? ଏ ଯେନ୍ ଆଇଲା ବାଟେ ଯେ ନୂଆ ରାସ୍ତା କିଏ କରୁଛେ ବୋଲୁଛୁ? ତୁମେ କରିଛ। ମୁଇଁ ନି ସେ ମୋର୍ ମାର୍ସାବ୍ ଗଣେଶର। ସତେ କାଏଁ? ଯେ ମାମୁଁ ଗୋ, ମୋର୍ ନାଁ ହଉଛେ ନୀଳାଞ୍ଚଳ ଗୋ ମାମୁଁ। ମୋର୍ ଜାମପାଲିରେ ଘର୍, ମୋର୍ ବ୍ଲକ ହଉଛେ ଉଲୁଣ୍ଡା, ମୋର୍ ଥାନା ହଉଛେ ଉଲୁଣ୍ଡା, ଆର୍ ମୋର୍ ଜିଲ୍ଲା ହଉଛେ ସୋନପୁର। ହେଲା ଯେ। ହେଲା। ହେଲା ଗୋ। ସତେ। ହେବାଟା ହେଲା। ହଁ, ହଁ। ହେଲେ ହେନେ ମୋର୍ ମନ ନି। ହୋ, କେନ୍ ସେ ତମର ମନ ଅଛି? ହରେ ବେଡ଼ି, ମୁଇଁ କା ତମକୁ ତମର ପେଣ୍ଟ ସାର୍ଟ ପିନ୍ଧା ପଚରଉଛେଁ କା? କେନ୍ଟା ସେ ପଚରୁଛ? ମାଗୋ। ନା। କେନ ନା ପଚରୁଛ? ନା। ସତେ? ନା, ଇଟା ପାଲି ନା। ସତେ କାଁ? ହଁ। ଯେ ବହୁ ଲୋ। ମାମୁଁ ଘରେ ଇନ ନା କାଁ ପଚରୁଛନ୍ ଲୋ? ସତେ କାଁ? ସତେ ଲୋ। ମାମୁଁ ଗୋ। ମୋର୍ ନାଁ ହଉଛେ ରାଧା ଗୋ ମାମୁଁ। ହଁ। ଆର୍ ବି କହେସନ୍। ହଁ, ହଁ। ରାଧିକା। ୱା, ହେଟା କେନ୍ତା ତିନଟା ହେଲା? ଗଲା। ଦେଖ। କାହାଟା ସେ? କେ ତିନଟା? ମାମୁଁ ଗୋ। ଓ ମା। କହିଦେଲେ ଜାନବ କାଁ ବୋଲଛେ? ଏ ମା, ମୁଇଁ ଟିକେ ମୂର୍ଖିଆଟା ପୁତା, ମତେ ଟିକେ କ୍ଲିୟର ହିସାବେ କହେବ, ମୁଇଁ ଟିକେ ଗଦ୍ୟ ଆକାରେ ବୁଝି ନି ପାରେ। ମାମୁଁ ଗୋ। ଓ। ତମେ କେତେ ପଢିଛ ଗୋ? ହେତ୍କି ତ। କେତେ ପଢିଛ କହ ତ? ହେତ୍କି ତ। କେତେ ପଢିଛ? ମେ। ମେ। କେତେ ପଢିଛ କହ ତ? ମେ। କେତେ ପଢିଛ ଗୋ ମାମୁଁ? ମେ। କେତେ ପଢିଛ ଗୋ ପିଲା? ମୁଇଁ କେନେ ପାଠ ସାଠ ପଢିଛେଁ ରେ ମା? ଆଁ? ଯେ ଶୁନ୍ ତ, ହଁ। ଯେନ୍ ହିସାବେ ପଚରଉଛୁ ଯେ ତୁଇ କାଁ ଚାକରି ଚୁକରା ଗୁଟେ ଦେବୁ କାଁ? ହଏ। କାଁ ଚାକରି ଦେବୁ? କାଁ ଚାକରି ଦେମି ବୋଲଛ? ହଏ। ମା ଗୋ, ତୁମକୁ ସିକୁରିଟି କରିଦେମି, ଇନେ ଜୁଗିଥିବ। କାଣା କରିଦେବୁ? ସିକୁରିଟି। ସିରକୁଟି? ଭାଇ ବର ମତେ ସିରକୁଟି କରିଦେବା ଯେ ଜୁଗିଥିବି। ମାମୁଁ ଗୋ, ଆମକୁ ଦୁହି ନନ୍ଦ ଭାଉଜ ଜୁଗିଥିବ ଗୋ ପିଲା। ହେଟା ସିକ୍ୟୁରିଟି ନାଇଁ ବୋଲତୁ। ହଁ। ସିରକୁଟି ବୋଲ, ସିରକୁଟି ବୋଲେ କାଣା ରେ? ମାମୁଁ ଗୋ। ହଁ। କାଁ ହଉଛ ବୋଲଛେ? କିଛି ନାଇଁ ଗୋ ମା, ମତେ ଟିକେ, ମୁଇଁ ମୂର୍ଖିଆଟା, ମୁଇଁ ପାଠ ସାଠ ନାଇଁ ପଢି ପୁତା, ମତେ ଟିକେ ସ୍ପଷ୍ଟ ଭାବେ ଟିକେ ବୁଝେଇକରି କହିଦେବ। ସତେ କାଏ? ହଁ। ମାମୁଁ ଗୋ। କହିଦଉଛେ ଶୁଣଥ। ସତେ କାଏ? ମାମୁଁ ଗୋ। ଓ ମା। ହରେ ରାଧା ବୋଲି ନାମ ମୋର କହୁଛି ଶୁଣ। ହରେ ରାଧା ବୋଲି ନାମ ମୋର କହୁଛି ଶୁଣ। ହଏ, ହଏ। ସେ କବି ଚଣ୍ଡୀଦାସ ମାମୁଁ ଗୋ ଯାହା କଲେ ରଚନା। ଆଚ୍ଛା। ସେ କବି ଚଣ୍ଡୀଦାସ ମାମୁଁ ଗୋ ଯାହା କଲେ ରଚନା। କିଏ ରେ? ମାମୁଁ ଗୋ। ରାଧା ବୋଲି ନାମ ମୋର କହୁଛି ଶୁଣ। ରାଧା ବୋଲି ନାମ ମୋର କହୁଛି ଶୁଣ। ଦାସ ମାମୁଁ ଗୋ ଯାହା କଲେ ରଚନ। ସେ କବି ଚଣ୍ଡୀଦାସ ମାମୁଁ ଗୋ ଯାହା କଲେ ରଚନ। ମାମୁଁ ଗୋ, ଆର୍ ବୈଶାଖ ଶୁକ୍ଳ ପକ୍ଷ ପୂର୍ଣ୍ଣିମାରେ। ସେ ଦୁର୍ଗା ଦେବୀ ମନ ମଧ୍ୟେ ବିଚାରିଲେ, ବିଚାରିଲେ ଗୋ ମାମୁଁ, ବିଚାରିଲେ। ବୈଶାଖ ଶୁକ୍ଳ ପକ୍ଷ ପୂର୍ଣ୍ଣିମାରେ। ଆର୍ ଦୁର୍ଗା ଦେବୀ ମନ ମଧ୍ୟେ ବିଚାରିଲେ, ବିଚାରିଲେ ଗୋ ମାମୁଁ, ବିଚାରିଲେ। ଆର୍ ରୂପ ଯୌବନ ଦେଖିଲେ କେଉଁ ଋଷି ନ ତରଳେ। ଆର୍ ଯୁବା ଯୌବନ ଦେଖିଲେ କେଉଁ ଋଷି ନ ତରଳେ। ଆର୍ ଦେବ ନାଗ ଋଷିଙ୍କୁ କଲେ ନିମନ୍ତ୍ରଣ। ଆର୍ ଦେବ ନାଗ ଋଷିଙ୍କୁ କଲେ ନିମନ୍ତ୍ରଣ। ଆର୍ କବି ଚଣ୍ଡୀଦାସ ମାମୁଁ ଗୋ ଯାହା କଲେ ରଚନ। ଆର୍ କବି ଚଣ୍ଡୀଦାସ ମାମୁଁ ଗୋ ଯାହା କଲେ ରଚନ। ଓ ମା! ଏ ଦେଖ ତ, ଆଗୋ, ଆଗୋ, ଆଗୋ ବଡ଼ମା, ବଡ଼ମା ବୋଲିଦିନି ନ। ଶୁନ ତ। ହଁ। ମତେ ଟିକେ ନାଁ ଧରବାର୍ ଲାଗି ଡର ଲାଗୁଛେ। Hello, hello. କାଁ ହେଲା ଯେ ବା? କାଁ ହେଲା ଯେ? ମାନ୍ୟରେ ବଡ଼ସଲା ବୋଲସି। ସତେ କାଁ? ଫେର୍ ନାଁ ହିସାବେ ସେମାନେ ମନୁ ବଡ଼ ହେବେ। ହଏ, ହଏ। କେନ୍ତା ବୋଇଲେ? କେନ୍ତା ଗୋ? ଶିବ ପାର୍ବତୀର ଯେନ୍ ଦୁଇଟା ପିଲା ଥିଲେ, ହଁ, ହଁ। ସେ ହଉଛନ୍ ବଡ଼। ହଁ, ହଁ। ନାଁ ହିସାବେ ମୁଇଁ ହଉଛେଁ ସାନ୍। ସତେ କାଁ? ସେ ମୋର୍ ବଡ଼ ଭାଇ ଆସିକରି ବାଣ୍ଡି କଲା ଏବଂ ଢୁଲିଆ କଲାର ମନମୁଗ୍ଧ ହେଇ କିଛି ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ହଁ, ହଁ। ମହାନନ୍ଦ ଆଜ୍ଞାଙ୍କର ସର୍ବଶୁଭ ହଉ ବୋଲ ଆନନ୍ଦେ ଏକବାର। ହରି ବୋଲ। ତାଙ୍କର ଚଲା ପଥରେ କୁସୁମ ବୃଷ୍ଟି ହଉ ବୋଲ ଆନନ୍ଦେ ଏକବାର। ହରି ବୋଲ। ଆମେ କାଣା ଆଶୀର୍ବାଦ ଦେମା, ତାଙ୍କର ଆଶୀର୍ବାଦ ଆମର ମୁଡ ଉପରେ ଥାଉ ବୋଲ ଆନନ୍ଦେ ଏକବାର। ହରି ବୋଲ। ସେ ଭାଇ ବି ଗୁଟେ କଳାକାର, ତାଙ୍କର କଳାର ଉନ୍ନତି ହଉ ବୋଲ ଆନନ୍ଦେ ଏକବାର। ହରି ବୋଲ। ତାଙ୍କରି ଗୃହରେ ଧନ ଧାନ୍ୟ ପରିପୂର୍ଣ୍ଣ ହଉ ବୋଲ ଆନନ୍ଦେ ଏକବାର। ହରି ବୋଲ। ବୋଲ ପ୍ରେମ ସେ। ରାଧେ ଶ୍ୟାମ। ମୁଇଁ ସେ ମୋର୍ ଦାଦା ଘରକେ ଟିକେ ଡାକମି ଘା ବଜାବେ, ବୋଲ ଆନନ୍ଦେ ଏକବାର। ହରି ବୋଲ। ନାନୀ ଲୋ। ଆର୍ କାହିଁ ଜାନିଛ? ଆର୍ ନିମନ୍ତ୍ରଣ ପାଇ ସର୍ବେ ପହଞ୍ଚିଲେ। ହଁ। ସେ ବିନ୍ଧ୍ୟଗିରି ଆସନରେ ବସିଥିଲେ, ବସିଥିଲେ ଲୋ ନନୀ, ବସିଥିଲେ। ହଏ, ହଏ। ଅପୂର୍ବ ମୋହିନୀ ରୂପ ହୋଇ ବାଣ୍ଟିଲେ ଅମୃତ। क्या बात, क्या बात! ସେ ରୂପ ଦେଖି ଦେବଙ୍କର ତରଳେ ବ୍ରହ୍ମ। ଯେ ସେ ରୂପ ଗୁଣ ଦେଖିକରି, ହଁ, ହଁ। ଯେତେବେଳେ ଅପୂର୍ବ ମୋହିନୀ ରୂପ ଧାରଣ କରି କରି ସେ ଦୁର୍ଗା ଦେବୀ ଅମୃତ ବଣ୍ଟନ କରୁଥିଲେ, क्या बात! ସେ ରୂପ ଗୁଣ ଦେଖିକରି ତାଙ୍କର ବ୍ରହ୍ମ ତରଳି ଗଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଯେତେବେଲେ ବ୍ରହ୍ମ ତରଳି ଗଲା, ହଁ। ସେ ସମୟରେ କେନ୍ତା ହେଲା ଜାଣିଛ? କେନ୍ତା ହେଲା? ଆର୍ ଦେବ ନାଗ ରୁଷି ଗଲେ ଯମୁନାକୁ। ଆର୍ ବସନ ଫିଟାଇ ବ୍ରହ୍ମ ଧୋଇବାକୁ, ଧୋଇବାକୁ ଗୋ ମାମୁ, ଧୋଇବାକୁ। ଆର୍ ଦେବ ନାଗ ରୁଷି ଗଲେ ଯମୁନାକୁ। ଆର୍ ବସନ ଫିଟାଇ ବ୍ରହ୍ମ ଧୋଇବାକୁ, ଧୋଇବାକୁ ଗୋ ମାମୁ, ଧୋଇବାକୁ। ଆର୍ ସେ ବ୍ରହ୍ମ ଭାସିଣ ଗଲା, ପଦ୍ମ ବନରେ ଲାଗିଲା। ଆର୍ ସେ ବ୍ରହ୍ମ ଭାସିଣ ଗଲା, ପଦ୍ମ ବନରେ ଲାଗିଲା। ସେ ପଦ୍ମ ଦଳେ ବିକଶିଲା ଜ୍ୟୋତି କିରଣ। ଆର୍ ପଦ୍ମ ଦଳେ ବିକଶିଲା ଜ୍ୟୋତି କିରଣ। ଆର୍ କବି ଚଣ୍ଡୀଦାସ ମାମୁ ଗୋ ଯାହା କଲେ ରଚନା। ଆର୍ କବି ଚଣ୍ଡୀଦାସ ମାମୁ ଗୋ ଯାହା କଲେ ରଚନା। ମାମୁ ଗୋ, ସେ ବ୍ରହ୍ମ ଯେତେବେଲେ ଭାସି ଭାସି ଗଲା, ହଁ, ହଁ। ଆର୍ ପଦ୍ମ ବନରେ ଲାଗଲା, ସେନେ କେନ୍ତା ହେଲା ଜାଣିଛ? କେନ୍ତା ହେଲା? ଆର୍ ସେ ବ୍ରହ୍ମରୁ ପଦ୍ମ ବନେ ହେଲି ଜନ୍ମ। ଆର୍ ବୃଷଭାନୁ ଆଣି ଦେଲେ ରାଧା ନାମ, ରାଧା ନାମ ଗୋ ମାମୁ, ରାଧା ନାମ। ସେ ବ୍ରହ୍ମରୁ ପଦ୍ମ ବନେ ହେଲି ଜନ୍ମ। ଆର୍ ବୃଷଭାନୁ ଆଣି ଦେଲେ ରାଧା ନାମ, ରାଧା ନାମ ଗୋ ମାମୁ, ରାଧା ନାମ। ରାଜ୍ୟେ କେନ ହେଲେ ସମ, ତେଣୁ ରାଧିକା ମୋର୍ ନାମ। ରାଜ୍ୟେ କେନ ହେଲେ ସମ, ତେଣୁ ରାଧିକା ମୋର୍ ନାମ। ମାମୁ ଗୋ, ଆର୍ ହରିବଂଶରେ ପ୍ରମାଣ ବୋଲେ ବିପିନ। ଆର୍ ହରିବଂଶରେ ପ୍ରମାଣ ବୋଲେ ବିପିନ। ଆର୍ କବି ଚଣ୍ଡୀଦାସ ମାମୁ ଗୋ ଯାହା କଲେ ରଚନ। ଆର୍ କବି ଚଣ୍ଡୀଦାସ ମାମୁ ଗୋ ଯାହା କଲେ ରଚନ। ମାମୁ ଗୋ, ହେଲା କି ରେ ମାମୁ? ହେଲା, ହେଲା। ସତେ? ହଏ। ଆମେ ଯିମୁ ନ ଗୋ ମାମୁ। ଯିବାରଟା ଯିବ। ହଁ, ହଁ। ମତେ କାଁ ହେଲା ଯେ ମାମୁ ମାମୁ ବୋଲି ହଜାର ଥର କହୁଛ, ଏଇଟା କହ। ସତେ କା? ଆଜ୍ଞା ଜଣେ ଆସିକରି ପଚରେଇଥିଲେ। ହଁ, ହଁ। ଯେ ଢୁଲିଆକେ କାଁ ହେଲା ଯେ ମାମୁ ମାମୁ ବୋଲୁଛ ବୋଇଲେ। ସତେ କା? ହଁ। ମାମୁ ଗୋ। ହଁ। ଆରେ ଶୁଣ ଶୁଣ ସନ୍ତ ଜନ। ଆଚ୍ଛା। ତୁମ୍ଭେ ଦେଇ ମନ କର୍ଣ୍ଣ। ଆର୍ ଯାହା ପଚାରିଲ ଆଜ୍ଞା। ହଏ, ହଏ। ତୁମ୍ଭେ କର ହୋ ଶ୍ରବଣ। ମାମୁ ଗୋ, ଆର୍ ଶୁଣ ଶୁଣ ସନ୍ତ ଜନ। କାଣା ପଚାରିଲ ଗାଁ। ଏ ତୁମେ କର ହୋ ଶ୍ରବଣ। ମାମୁଁ ଗୋ। ହଁ, ହଁ। ଦିନେ କାଁ ହେଇଥିଲା ମାମୁଁ ଜାଣିଛ? କାଣା ହେଲା? ଯେ ଯେତେବେଲେ ସମୁଦ୍ର ମନ୍ଥନ ହେଲା, ହଁ, ହଁ। ସେ ସମୟରେ କାଁ ହେଇଥିଲା ମାମୁଁ ଜାଣିଛ? କାଣା ହେଲା? ସେ ସମୟରେ ଅନେକ ଦ୍ରବ୍ୟ ସବୁ ଜାତ ହେଲେ। ସେନ 14ଟା ଦ୍ରବ୍ୟ ବାହାରିଥିଲା। ବାହାରିଥିଲା। ହୀରା, ଲୀଳା, ମୋତି, ମାଣିକ୍ୟ, ବୈଡୁର୍ଯ୍ୟ, ଉଚ୍ଚୈଶ୍ରବା ଅଶ୍ୱ, ଐରାବତ ହସ୍ତୀ, ପାରିଜାତ ପୁଷ୍ପ, ବିଭିନ୍ନ ପ୍ରକାର ଜିନିଷ ଏନ୍ତା କରି 14ଟା ପଦାର୍ଥ ବାହାରିଥିଲା। ବାହାରିଥିଲା। ସେନୁ ଲକ୍ଷ୍ମୀ ବାହାରିଥିଲେ, ଅମୃତ ବାହାରିଥିଲା, ବିଷ ବାହାରିଥିଲେ, ଚନ୍ଦ୍ର ବାହାରିଥିଲେ। ତେଣୁକରି ହଁ। ସେ ଜାଗାରୁ ହଁ। ଚନ୍ଦ୍ର ଏବଂ ଲକ୍ଷ୍ମୀ ବାହାରିଥିଲେ। ବାହାରିଥିଲେ। ସେମାନେ ଦୁଇ ଜଣ ଭାଇ ଭଉଣୀ। ହଁ, ହଁ। ତେଣୁକରି କାଁ ହେଇଛେ ଜାଣିଛ? କାଁ ହେଇଛେ? ମାମୁଁ ଗୋ। ଚନ୍ଦ୍ରକେ ଆମେ କାଁ ବୋଲସୁଁ ସମସ୍ତେ? ମାମୁଁ। ମାମୁଁ ବୋଲସୁଁ। ହଁ। ସେ ଜାଗାରୁ ଯେହେତୁ ବାହାରିଛନ୍, ହଁ। ସେ ଭାଇ ଏବଂ ଭଉଣୀ, ହଁ। ସେ ଭଉଣୀର ତାଙ୍କର ନ ତ ସମସ୍ତେ ଜାତ ହେଇଛନ୍। ତାର ମାନେ ତମର କହେବାର ଅର୍ଥ ହଉଛେ ଲକ୍ଷ୍ମୀ ହଉଛନ୍ ଜଗତ ମାତା। ଜଗତ ମାତା, ତାଙ୍କର ନ ସବେ ଜାତ ହେଇଛନ୍। ହଁ, ହଁ। ତାଙ୍କର ଭାଇକେ କାଁ ବୋଲମା? ମାମୁଁ। ମାମୁଁ ବୋଲମା। ହଁ। ତେଣୁକରି ତାଙ୍କୁ ସମସ୍ତେ ମାମୁଁ ବୋଲସୁଁ ଗୋ ମାମୁଁ। ମାର ବି ମାମୁଁ। ସମସ୍ତଙ୍କର ମାମୁଁ। ବୁଆର ବି ମାମୁଁ। ହଁ, ହଁ। ଅଜାର ବି ମାମୁଁ। ଲକ୍ଷ୍ମୀଙ୍କର ସନ୍ତାନ ସମସ୍ତେ ଆମେ। ହଏ, ମା। ତେଣୁକରି ତାଙ୍କର ଭାଇକେ କାଁ ବୋଲମା? ମାମୁଁର ବି ମାମୁଁ। ମାମୁଁ ବୋଲମା। ହଁ। ତେଣୁକରି ମାମୁଁ ଗୋ। ହଁ, ହଁ। ଆମେ ଯିମୁନ ଗୋ ମାମୁଁ। ଯ, ଯ। ସତେ? ହଁ, ଯ। ସତେ? ମୁଇଁ କା ଧରି ଜଗା ତମକେ ନା ହୋ। ମାମୁଁ ଗୋ। ହଁ। ଆରେ ମହାଦେବକେ ପହେଲା ମୁଇଁ ମାନସି ହୋ। ହଏ, ହଏ। ତାରପରେ ମୁଇଁ ତତେ ବିଶ୍ୱାସ କରିସି ହୋ। ଭୁଲି ଯିବୁ ରେ ଧନ। ନାଇଁ ଭୁଲି ଯିବୁ ରେ ମୋର୍ ଧନ। ତୋର୍ ବିନା ଯିବା ଜୀବନ। ପାଗଲ ପ୍ରେମେ ମୁଇଁ ତୋର୍ ପାଗଲ ପ୍ରେମେ, ତୋର୍ ଆଖିନେ ମୋର୍ ଚେହେରା ଛାଡ଼ି ଯିମି। ହେ ରାଜା ଯିଏ ବିହା ହେବା ତୋତେ, ତୋରେ ଆଖି ଦେଖୁଥିବା ମତେ, ମୋରେ ଆଖି ତୁଇ ଲହ ଦେ, କେଭେ ନାଇଁ ପାରୁ ସୁଖେ ରହି। କାନ୍ଦି କାନ୍ଦି ହସୁଥିମି। ପାଗଲ ପ୍ରେମୀ, ମୁଇଁ ତୋର୍ ପାଗଲ ପ୍ରେମୀ। ତୋର୍ ଆଖିନେ ମୋର୍ ଚେହେରା ଛାଡ଼ି ଯିମି। ନାଇଁ ଭୁଲି ଯିବୁ ରେ ଧନ। ନାଇଁ ଭୁଲି ଯିବୁ ରେ ମୋର୍ ଧନ। ତୋର୍ ବିନା ଯିବା ଜୀବନ। ମହାଦେବକେ ପହେଲା ମୁଇଁ ମାନସି, ଓ। ତାରପରେ ମୁଇଁ ତୋତେ ବିଶ୍ୱାସ କରିସି, ଓ। ମହାଦେବକେ ପହେଲା ମୁଇଁ ମାନସି। ତାରପରେ ମୁଇଁ ତୋତେ ବିଶ୍ୱାସ କରିସି। ନାଇଁ ଭୁଲି ଯିବୁ ରେ ଧନ, ନାଇଁ ଭୁଲି ଯିବୁ ରେ ମୋର୍ ଧନ। ତୋର୍ ବିନା ଯିବ ଜୀବନ। ନାଇଁ ଭୁଲି ଯିବୁ ରେ ମୋର୍ ଧନ। ତୋର୍ ବିନା ଯିବ ଜୀବନ। ଆର୍ ଯେନ୍ ଦିନୁ ତୋତେ ରେ, ଆର୍ ଭଲ୍ ପାଇଛେଁ ସତେ ରେ, ଆର୍ ସଭେ ରାଗୁଛନ୍, ଆର୍ ଇ ଦୁନିଆ ଜମାନା, ଆର୍ କରୁଛେ ମତେ ତାନା, ଆର୍ ଦୁଶମନ ସାଜିଛନ୍। ତୋର୍ କୁଲେ ମୋର୍ ହେଉ ମରଣ। ତୋର୍ କୁଲେ ମୋର୍ ହେଉ ରେ ମରଣ। ତୋର୍ ବିନା ଯିବା ଜୀବନ। ନାଇଁ ଭୁଲି ଯିବୁ ରେ ମୋର୍ ଧନ। ତୋର୍ ବିନା ଯିବା ଜୀବନ। ମାମୁଁ ଗୋ, ଆମକୁ ଟିକେ ନେଇ ଛାଡ଼ ଗୋ ମାମୁଁ। ଚାଲ, ଚାଲ। ସତେ କାଏ? ହଁ, ହଁ। ଆରେ ହେଇଛେ ଅନ୍ଧାର, ଲାଗୁଛେ ଡର। ଆରେ ଗଲା ବେଲେ ଆମକୁ ହେମା ଉଛୁର। ହେ ମାମୁଁ ଗୋ ମୋର, ଆରେ କେନ୍ତା କରି ଆମେ ଏକେଲା ଯିମୁ ମୋର ମାମୁଁ ଗୋ। ନେଇ ଛାଡ଼ ଗୋ ଖଣ୍ଡେ ଦୂର। ଆରେ କେନ୍ତା କରି ଆମେ ଏକେଲା ଯିମୁ ମୋର ମାମୁଁ ଗୋ। ନେଇ ଛାଡ଼ ଗୋ ଖଣ୍ଡେ ଦୂର। ହେଇଛେ ଅନ୍ଧାର, ଲାଗୁଛେ ଡର। ଗଲା ବେଲେ ଆମକୁ ହେବା ଉଛୁର। ଆରେ ହେଇଛେ ଅନ୍ଧାର, ଲାଗୁଛେ ଡର। ଗଲା ବେଲେ ଆମକୁ ହେବା ଉଛୁର। ହେଇଛେ ଅନ୍ଧାର, ଲାଗୁଛେ ଡର। ଗଲା ବେଲେ ଆମକୁ ହେବା ଉଛୁର। ଏ ମାମୁଁ ଗୋ ମୋର। ମାମୁଁ ଗୋ, ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣ୍ଡେ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ ଖଣ୍ଡେ ଦୂର। 6। ହଁ, ହଁ, ହଁ। ଆର୍ 16 ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ। ଇ ଗାଁର ପିଲେ ବଡ଼େ ଉତ୍ପତିଆ, ଉଠେଇ ନେବେ ଗୋଡ଼େ। 16 ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ। ଏ ଗାଁ ପିଲେ ବଡ଼େ ଉତ୍ପତିଆ, ଉଠେଇ ନେବେ ଗୋଡ଼େ। ତୋର ପାହା ତଲେ ମୁଡ଼ିଆ ମାରୁଛୁ, ତୋର ପାହା ତଲେ ମୁଡ଼ିଆ ମାରୁଛୁ, ତମକୁ କରୁଛୁ ଲୋକେ ଜୁହାର। ମାମୁଁ ଗୋ, ଆମର୍ ନନୀ ଘରେ ଗୋ ମାମୁଁ। ହଁ, ହଁ। ଆର୍ ତୁମର ପାହା ତଲେ ମୁଡ଼ିଆ ମାରୁଛ। ତମକୁ କରୁଛନ୍ ଲୋକେ ଜୁହାର, ମୋର ମାମୁଁ ଗୋ। ମାମୁଁ ଗୋ। ଆର୍ କେନ୍ତା କରି ଆମେ ଏକଲା ଯିମୁ ନେଇ ଚାର ଗୋ ଖଣ୍ଡେ ଦୂର। ଆର୍ କେନ୍ତା କରି ଆମେ ଏକଲା ଯିମୁ ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ ଖଣ୍ଡେ ଦୂର। କିଏ ରେ? ଖଦର ଚୁଡ଼ି ପିନ୍ଧିଛୁ ହୁଲୁଗୁଲା। ଖଦର ଚୁଡ଼ି ପିନ୍ଧିଛୁ ହୁଲୁଗୁଲା। ତୋର ଘରର ମନୁଷ ଘରେ ନାଇଁ ନ, ମାନି ନନୀ ଗୋ, କେତେ ହଉଛୁ ଗୁଲଗୁଲା। କାଇଁ ଯାଇଥିଲୁ ବନ୍ଧ ତଲେ? କାଇଁ ଯାଇଥିଲୁ ବନ୍ଧ ତଲେ? ସକାଲ ଗଧୁଆ ଛାଁ ତଲେ। ସକାଲ ଗଧୁଆ ଛାଁ ତଲେ। କାଏ ଗୋ? ଏ, କଲର ଟିଭି ଅଛେ ହେଲେ। ହଁ। ମନ କଲେ ଘା ଦେଖତୁ ହେଲେ। ଦେଖସି ତ। ମନ କଲେ ଘା ଦେଖତୁ ହେଲେ। ହଁ। ଏ, ପର୍ଦା ଶାଢ଼ୀ ପିନ୍ଧି ଦେଇଛୁ ମାନି ନନୀ ଗୋ ରାୟପାଲି କେ। ହଁ। ରାୟପାଲି କେ। କାଏ ଗୋ? ରାୟପାଲି କେ। ହଁ। ବୁଲି ଆସିଛୁ ସାଇକଲେ। ମାମୁଁ ଗୋ, ଆମର୍ ସେ ସିକ୍ୟୁରିଟି ବନ୍ଧୁ ଜଣେ ଆସିଥିଲେ। ହଁ, ହଁ, ହଁ। SIS security ଜଣେ ଆସିଥିଲେ। ଯା ବି ହଉ, ମୁଇଁ ବି ଗୁଟେ ସିରକୁଟି। ସତେ କା? ହଁ, ମୁଇଁ ତମର ସିରକୁଟି। ସତେ କା? ହଏ। ସେ ଭାଇ ଆସିକି କିଛି ଭାରତ ମୁଦ୍ରା ପ୍ରଦାନ କରିଛନ୍। ହଁ, ହଁ। ଭଗବାନ ତାଙ୍କର ମଙ୍ଗଳ କରନ୍ତୁ ବୋଲାନ ଦେଖବା। ହରି ବୋଲ। ତାଙ୍କର ଚଲା ପଥରେ କୁସୁମ ବୃଷ୍ଟି ବୋଲାନ ଦେଖବା। ହରି ବୋଲ। ମାମୁଁ ଗୋ। କାଁ ହେଇଛେ ଜାନିଛ? ହଁ, ହଁ, ହଁ। ହେ ମତେ ବ୍ରେକଅପ୍ କଲୁ ଯେ କାଣା ପାଏଲୁ ରେ ସାଥେ? ହଁ, ହଁ। ହେ ମତେ ଚିଟିଂ କଲୁ ଯେ କାଣା ପାଏଲୁ ରେ ସାଥେ? ତୋର୍ ବିନା ଧନରେ କାନ୍ଦି ମରୁଛେ ମୁଇଁ ଦିନେ ରାତେ। ଓଏ ହୋଏ! ଯେନ୍ ଆଜ୍ଞା ନଣଦ୍ ରାଖିଛନ୍, ସେ ଆଜ୍ଞା ଫରମାଇଶ କରିଥିଲେ ଗଲା ବେଲେ ଗୁଟେ ସମ୍ବଲପୁରୀ ଗାଇବ ବୋଲିକରି। ହଁ, ହଁ, ହଁ। ମାମୁଁ ଗୋ, ଆରେ କିରିୟା କଲୁ, ଭରସା ଦେଲୁ, ବାଦା କରି ମତେ ମୋହରା ଦେଲୁ। କିରିୟା କଲୁ, ଭରସା ଦେଲୁ, ବାଦା କରି ମତେ ମୋହରା ଦେଲୁ। ଆପଣାର ବୋଲି ମନ ତତେ ଦେଲି, ବୁଝିଲୁନି ଥରେ। ପାଇବାର ଦେଇ ଉପହାର, ଭଲ ପାଇବାର ଦେଇ ଉପହାର, ଚାଲିଗଲୁ ବହୁ ଦୂରେ। ସାଥିରେ, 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 ସାଥିରେ। ମତେ ବ୍ରେକଅପ୍ କଲୁ ଯେ କାଣା ପାଇଲୁ ରେ ସାଥୀ? ମତେ ଚିଟିଂ କଲୁ ଯେ କାଣା ପାଇଲୁ ରେ ସାଥୀ? ମତେ ବ୍ରେକଅପ୍ କଲୁ ଯେ କାଣା ପାଇଲୁ ରେ ସାଥୀ? ମତେ ଚିଟିଂ କଲୁ ଯେ କାଣା ପାଇଲୁ ରେ ସାଥୀ? ଆର୍ ତୋର ବିନା ଧନ ରେ କାନ୍ଦି ମରୁଛେ ମୁଇଁ ଦିନ ରାତି। ଆର୍ ତୋର ବିନା ଧନ ରେ କାନ୍ଦି ମରୁଛେ ମୁଇଁ ଦିନ ରାତି। ଆର୍ କିରିୟା କଲୁ, ଭରସା ଦେଲୁ, ବାଦା କରି ମତେ ମୋହରା ଦେଲୁ। ଆର୍ କିରିୟା କଲୁ, ଭରସା ଦେଲୁ, ବାଦା କରି ମତେ ମୋହରା ଦେଲୁ। जिस दिन तेरी मेरी बातें नहीं होती, दिन ही गुजरता, रात नहीं होती। जिस दिन तेरी मेरी बातें नहीं होती, दिन ही गुजरता, रात नहीं होती। ତୋର ବିନା ଧନ ରେ କାନ୍ଦି ମରୁଛେ ମୁଇଁ ଦିନ ରାତି। ଆର୍ ତୋର ବିନା ଧନ ରେ କାନ୍ଦି ମରୁଛେ, କାନ୍ଦି ମରୁଛେ, କାନ୍ଦି ମରୁଛେ ମୁଇଁ ଦିନ ରାତି। ମାମୁଁ ଗୋ। ଓ! ଏବେ ଯାଉଛନ୍ ଗୋ ମାମୁଁ। ଯା, ଯା। ସତେ କାଏ? ହଁ, ହଁ। ଆର୍ ନ୍ୟା ବେଟିଆର କଲା ମାନି ଗୋ।